아, ང་ཚོ་ལན་གྲུ་ལེན་ཀྲུང་ཧྭ་ན་ཀྲུང་ཁྲུའུ་ཞི་གན་དུས་པ། ད་དེ་ཁ་ལ་ཟ་ག་ལས་སོ་ཁ་ལ་ཟ་ས། ང་ཚོ་ཡོད་ར་ད་རིང་གནམ་ཐང་འགྲམ་ལ་ཡིན་པ་ཁང་པ་གནམ་གྲུ་དང་ནི། ང་ཚོ་སང་ཉིན་ཞོགས་ཀའི་ཆུ་ཚོད་བདུན་པ་ལ་གནམ་གྲུ་རུ་ཡ་བདུན་དང་ཕྱེད་ཀ་ལ་འདི་གས་ནི་ལན་གྲུ་ནི་འགྲོ་གོ་ར་ལན་གྲུ་ལ་ཀྲུང་ཧྭ་ལ་ཡིན་པ་ད་རིང་ཞོགས་ཀའི་སྔ་དྲོ་ཞིག་འགྲོ་གོ་ར་གནམ་ཐང་འགྲམ་ལ་ཡིན་ཡ། ཨ་མདང་ཟ་ད་ག་ལ་ཟ་ག་ལེ་ཡིན་གྲོགས་དོ། ད་དེ་ཟ་ག་རེ་ཤ་དམ་དུ་འདི་ན། ཟ་ག་ཧར་པོ་ཤ། ད་ཟ་སོ་ཨ་ཏོ་གི། འབྲི་དང་སྒོ་ང་ང་ཡིན་པ། ཁོང་ཚོ་འབྲི་དང་ཚེ་ཤ་ན་ག་འདྲ་མི་འདྲ་ང། ཤི་ལ་ཉོ་ན་མགོ། ཤེས་ཅིག་གསོ་ཨ་དེ་ན། གསོ་གོ་དང་གསོ། དར་གོང། ཧྥང་ཧྥེ་མེ་ཏུང་གོ་མ་ཏ་ག། ཨོ་ཧྲ་ཏ། ས་ག་ལ་ག་ཡོང་ཏ་ཟེ། ཅང་ཅེ་ས་མ་ཐུབ་ད་དེ་རང་ས་མ། ལ་གོ་ད་ལ་གོ་གི། པེག་ཅིན་གྱི་རེད། ཏུང་ཡ་ཉོན་པ། ཟ་འོར་ཏུ་མ་སི་ཁེ་གོ་ཆུ། ཏང་ཙུ་ཆེན་ནས་ནི། ད་ལོ་མགྲོན་གཉིས་ཧོ་ཏེལ་ནང་ལ། ཀྲུང་ཧྭ་མགྲོན་གཉིས་ལོས་ཞིན་ཉག་མཚན་ཞུ་ངོ་ལོང། ང་ཚོ་ཧོ་ཏེལ་ལ་ཛི་སི་ར། ཨ་ཁོང་ཚོ་དེ་མི་ལ་ཤི་སི་ཡ་ང་ཚོ་དེ་མི་ཡོད། ང་ཚོ་དེ་མི་ཡོད་རེད། མ་མ། ཧོ་ཏེལ་འདྲི་ཤི་ར། ཨ་ཅ་ལ། དགོན་ད་སི་ཏེ་ལ་མ་ཏ་ཨ་སི་ཅ་ཡ། འདྲི་ཤི་ར་ཡ་ས་འདི་ལ། ཆུ་ཚའུ་དང steamer དང་ནི། ཆུ་ཆུ་གི་དམ་པའི་ཉིད་དུ་ར། ཆུ་བོར་བ་ཉིད་དུ། ད་མ་ང་ཚོས་ངའི check in བྱེད་ཟིན་ར། ད security check བྱེད་དགོས་དེ་ཡོད་དེ། ང་ཚོ་ག། ཨ་གོང་ཚོ་འདྲ་རེ་ཤ། Bye། ད་སོང་སོང། ང་ཚོ boarding gate ཚོ་ལས་ཚན་ཡིན། B12 བྱས། ང་ཚོ་གནམ་གྲུ་ཡོད་ལ། ང་ཚོ་གནམ་གྲུ་དེ་རེད་ཤག། boarding gate ལ་དགོས་དེ་ཡོད་ང་དང་མ། ཨ་འདྲེ་རེད་ཤག། ད་འདྲེ་ར་མ་གོ་འགྲོ་ལ། ཡ། ད་ལྟ་ནང་འདྲེ་མ་ར་མ། ད་ལྟ་ནང་འདྲེ་མ་རེད་ད་ལྟ་གོ་འགྲོ་ལ་འདྲེ་རེད་ཉི་མ་ཉིན་གང་བར་གྱི་བསྡད་རེད་ང་ནི་ནག་རེ་ཆ་ཤག། ཀྱེའུ་ཤག་སོ་དེ། ད་མ་ང་ཚོ་གཉིས་ཀོང་ཀྲོའུ་གི airport ལ་སླེབས་ཚར་ཡིན་ཀོང་ཀྲོའུ་ཡིན་ན་ད་མིང་ཤིང་མི་འདུག་ཀན་ཏོན་ལས་ཐོག་ཅིག་ཀྲུའུ་ཀྲང་ཞི་ཀྲན་ཨན་ད་ལྟ་ང་ཚོ་ཀྲུའུ་ཀྲང་ཞི་ཀྲན་ཟེར་བ་མིང་གོ་ཚོད་མི་འདུག་ང་ཚོ city ག་འདྲ་འགྲོ་བ་ལེན་པ metro ནི་ཨན་འདི་ད་མི་ཨན་དེ་ལ་ཇོ་ལ་ཇོ་སེ་དོ་ར་ཇོ་ལ་ཇོ་སེ free རེད transfer flight ཡོད་གི་ཡོད་ར་འོ་དེ་ལ་ཇོ་ལ་ཞ་ན free རེད་ཤ་ཨན་ཨ་མ་འོ་དེ་ཇོ་ལ་ཞ་ཨན་དོ་དོ་རྗེས་གདོང་པ་ཅིག་ཁྲུས་ཨན་ཆུང་ཐོན་ཡིན་པ། ད་མ་ང་ཚོའི metro card ཐོག་ཡོད་པ་དེ་རེད metro card ཡོད། ད་ད་ད་ང་ཚོ་དེ་མ་ནི་མགོ་སྐོར་ཚུད་མི་འདུག་ཡ། མ་གཞི་མི་མགོ་རྙོག་པོ་རུ་ཞིག་འདུག་ད་མི་གཅིག་རོགས་པ་བྱེད་ས། ཨ་ནི་ང་ཚོ་ད་དེ་མ་ནི་ས་ཆ་ཧོ་ཁྱམ་སྙོམས་འགྲོ་སྒོ་ཆུང་མོ་འདུག Google ནི་འགྲོ་མོ་འདུག་ར། Canton Tower ལ་འདྲི་ས་འོ་ལ་འགྲོ་ལེན་པ་ཐེབས་ཏེ། འོ་འདི་རེད་ཡ་ཧོ་ཟེ་འོ་དེ་ཡོད་དེ་འགྲོ་དེ་ཡོད། དེ་ལ་འོ་མར་ད coin འདི་རྒྱ་གར་ཉི་མ་འདི་ལ་འདྲི་ཡོ། ང་ཕྱིན་རྒྱུ་རོ། དྲན་པ་སུ་སུ། Metro། ད་ཨ་མ་ངོ་ཏིང་ཏིས་ཁྲུ་ས་འགོ་ཚུགས་མ་སོང། Canton Tower ལ་འདྲི་གི་འདུག་ལོག་པར་ལོག། ཨ་མ་ཡང་ངམ་འདྲི་གི་འདུག། ངམ་འདྲི་ཧི་གི་འདུག་ཨ་མ། 那真这里下，让我看到考虑好目标，那带点钱好么？天天路上我们今天，天天路上，他们都不管你怎么的。 구글 전화해라. 수고유 제로. 우즈레시. 말링 내 제로야. 우즈레시. 수가 소리 지나가. 시드노. 야, 직접 생각해서 일라사. 슈디리 두고서. 아. 말리네 우즈겐 제드 갈래. 한 어디 철로를 통스. 아마. 나 철로 신이레슬리. 따직 사사로 통우도 아마. 어. 니 사사 말도 돼. 니 사사레시. 아마 두고 사사라스. 사가라서 아무거나 저것도 들어마. 쇼. 짜민다 드셔. 아니 이게 짜민다 돼. 짜민다도. 나마 언니 사가라소. 아마 잘해. 그래. 비초. 자월 대랑도다. 다. 자월 송구다 짝 송구다 지금. 이 괜찮 자월来的. 아이고 자월的什么也不敢。那我这个他是不是要带个你？他们就这这嘛的嘛。아마 저도 서울이들이야. 디그리 숨숨이었어. 32 degrees 있다. 이니 늘 짝짜주야. 스포브를 잔도도 봐. 혼자 차어디. 아마 어디 인사 사와서 알았어요. 칼라야 만져야 돼. 신다고 주더라. 하다 신여도 메뉴단 신여도도 하면서 그러나 중에 신부도요. 사제 주더라. 걔는 자월 기말도라. 아니 술도 한잔 몰도리샤. 아니 몰드나 이래봐 몰나도 사사라를 봐 먹어지. 맥도날드 주로 맥도날드 돈이 좀 많아. 난 나도 들지 그래서 민 가르쳤나? 아우 마크 도지시미. 아우 마크 도지시미 감사. 지마용디 걸라. 아우 마크 세게 쇼래. 아우 됐다. 신라뉴난고아마. 저것도 또또 사갈리스다. 아, 제도 자상아에 봐. 아마 파상아스야. 신부대. 신부대. 어. This Japanese ki color style do sushi 다요. This carino. 맞아, 청한 두대라 뭐지. 샘체 성슬리스. 인젤라, 아이겨. 따다. 야, 드시왈다. 내 심이더라. 아, 미미 엔딩 좀. 아, 엔딩 큐트. 엔딩 좀. 무슨 동 이게 기록이 아마. 엔딩 좀. 드디어 이 쿠냐다. 아, 닝젤라. 에. 헤, 그 따다 이건 진짜. 아. 진짜. 미미. 야, 샤드십니다 옷을. 랑스코. 상만이야, 드십니다. 정말로. 오늘 오늘 주말로 드라마. 닝제야, 아니시. 애기야. 맞아, 디스틱 우리 디스틱. 헤이. 데모. 야, 사만야라르. 거기 정산한데 김상 약보실로는 기우라 말아. 거기 야 되다. ང་ཚོ་ཞི་མི་རེད་ཤ་མ། ཧེ་སྙིང་རྗེ། ཚང་མ་ཉལ་ཏེ་ཤི། ཚང་མ་ཉལ་ཏེ་ཤི། ཞི་མི་ཚང་མ་ཉལ་ཏེ་ཤི་སྟེ་ཉལ་ཏེ་ཤི། ཁ་ལ་ཚང་མ། གེམ་ཏེ་ཤ་མ་བཙན་པའི་གེམ། 오 춥다 나 니 좀 두다. ད་ང་ཚོ་ཅ་ལག་ཁང་ཡིན། ཨ་མ། ཨ་མ་ཁ་གོམས་ལ་སི་བ། Coconut juice ཞིག་གཏོང་ང་ཡིན་ལ། སུས་དེ་ཤི་དེ་མོ་ཡིན། 어. 다 하람지. 니 동기 등에 잘. 아마 니 골랐더라. 나 뚱다. 아주 뚱한디. 나대항의 통고. 니. 똥차라. 어. 니 짝을 넣어 싸요. 어. 싸야다 간샤마 줘. 쇼. 아마 이라 뚱이 돼. 뭐다? 니 고르면 달래구다. 아마 여기 뭐 누나. 응. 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 나, 심발라. 나 디니 다이어트. 그 누가 네? 汤是什么？汤是谁？ 아, 마마마. 니만 님과 중간하는 분이 깡바지 다 났어. 当我这天罗来去了。当我这的DJ sa，건조기 인디가 가이드 상마티스라. 다다도 가르치거나 란다도 아마 오징이. 나 상가 나 오징이 타워 강을 제라. Bubble tram doors is the bubble tram tangi keje chidu dudara. Ta mindu zozesh. Indu chula la kora gyan yura ya. Chama sold out los mi sama full chezesh ra. Ta chulo taya di da sky drop la ju dimesh mindu ra. Ani nga sky drop li ama. Tagor che theni ngai tagor che churyo. Ama yun yom de. Bubble tram 나는 디나 빼주니 줬으라. Ama ning je dringi chu nga ta kya mindu samsta. Gang ni view che taran chu 다 전달을 해 사자 약부터 잡스라 되지. 아니 근데요. 광주 그 사자 간지 짐바 하고 그래. 사자 어디 때 view 랩사라. 아니 켬켬에 약도 주조이 총강다 밀래 끼고 정서. 그때 뭐 찍으려고 삼사야. 잘라. 사자 강라라. 그래. 난다기. 한 강 전대고. 어. 건조 럭 빠졌을 때 간다. 나고 싶어. 아마. 땅 먼저 엘리베이터 라고 해리시라. 타워 리프트 라도 라고 해리시라. 啊，刚刚好啊，都是看不见美食，看得见了，你看。 야다기. 야다기. 야다길도 아마. 108层。 와. 아마 수다. 대문대. 나 원숭이 겐든 타워 갈라자사이 야무가 나 파타다. 아마 시대. 능지 너무 따뜻하다. 고무직 라인. 아, 깨다 축직. 지금도 집집도 배차다. 네. 깨다 축직 있다. 와,绝힘많아那米康在吧？아마 사과리 도미. Thank you for your support and cooperation. 吃得到吗？亲爱的游客朋友，欢迎过我第三的。 the tower to ensure your safety. Please return to the indoor observation desk to continue your visit. And 广州塔旅游区，因现在游客较多，请不要拥挤，不要攀爬，注意保管好自己的随身物品，以防丢失。我们将对塔顶限流，以保障游客的安全。请游玩结束的游客回到室内继续参观和选购纪念品。感谢您的支持与配合。Dear guests, welcome to Canton Tower Tourism Area. As it is now the rush hour, please do not crowd, do not climb. Take good care of your personal belongings in case of loss. We will limit the flow at the top of the tower to ensure your safety. Please return to the indoor observation desk to continue your visit and purchase souvenirs. Thank you for your support and cooperation. 亲爱的游客朋友，欢迎光临广州塔旅游区。因现在游客较多，请不要拥挤，不要攀爬，注意保管好自己的随身物品，以防丢失。我们将对塔顶限流，以保障游客的安全。And purchase souvenirs. Thank you for your support and cooperation. 拉萨有。将对塔顶限流，以保障游客的安全。请游玩结束的游客回到室内继续参观和选购纪念品。感谢您的支持与配合。Dear guests, we 咱 will 们我 limit 这 the 个 flow at the top of the 刚 tower 才给他 to 煮个那 ensure 个 your safety. 给他吃了。 Please return to the indoor observation. Please return to the indoor observation desk to continue your visit and purchase souvenirs. Thank you for your support and cooperation. 亲爱的游客朋友，欢迎光临广州塔旅游区。因现在游客较多，请不要拥挤。当子没得的耶。刚才接到进来呀，就是。九种菜嘛，对，就是。你种的，觉得几几啷的应该。给他几几个了。头别多了，俺们就干死，嗯，哪一个？俺们就干啥？你做那个个个的。哦，那我只怕这一点了，洗菜的是，没得人的唱个头，但对专业的嘛，我讲的。你唱个好，爸爸嘛。还有你们阿妈去哪哒？咱们吃点牛的吧。恁这得。看俺俺看见没那么得。你都没别什么吃，你都什么的？关注了，这是关注哦，你什么的？你的，反正到那个是去年出，阿妈，阿妈订的，我订的，真的，看红子，看红子啊！超的。但我是专一男朋友。哎，好，我记得当时。哒，那我就出来了，你上我手机头。那我觉得。